ܫܠܡܐ ܥܠܘܟܘܢ، ܡܕܪܫܢܐ ܝܘܚܢܢ ܫܠܝܡܘܢ ܝܘܚܢܢ، ܡܠܝܘܬܐ ܣܕܪܐ 12، ܝܘܠܦܢܐ ܕܪܫܐ ܩܕܡܝܐ. ܐܝܬܠܢ ܓܘ ܕܪܫܐ ܩܕܡܝܐ ܒܫܩܠܚ ܦܣܘܩܐ ܩܕܡܝܐ ܡܢ ܡܠܝܘܬܐ. ܦܣܘܩܐ ܩܕܡܝܐ ܐܝܬܠܢ ܪܘܫܡܐ ܒܘܝܢܝܐ ܕܡܝ̈ܐ ܚܛܝ̈ܐ. ܡܠܘܐܐ ܩܕܡܝܐ ܓܘ ܪܘܫܡܐ ܒܘܝܢܝܐ ܝܠܗ ܪܘܫܡܐ ܒܘܝܢܝܐ ܘܕܡܝ̈ܐ. ܐܝܬܠܢ ܡܢ ܩܛܥܝܬ̈ܐ ܒܘܝܢܝ̈ܐ. ܕܐܢ ܦܠܛܐ ܠܗ ܩܛܥܝܬ̈ܐ ܒܘܝܢܝ̈ܐ، ܐܝܬܠܢ ܐܚܢܝ ܩܛܥܬܐ، ܬܪܝ ܐܬܫ̈ܐ ܡܢ ܩܛܥܝܬ̈ܐ ܒܘܝܢܝ̈ܐ. ܐܘܐ ܝܠܗ ܣܪܢܐ ܥܡܘܕܝܐ ܕY، ܐܘܐ ܝܠܗ ܣܪܢܐ ܐܘܦܘܩܝܐ ܕX. ܐܝܓܗ ܕܩܛܥܢ ܣܪܢܐ ܥܡܘܕܝܐ، ܝܡܪܚ ܫܡܐ ܕܝܗ، ܐܘܐ ܝܠܗ ܩܛܥܬܐ ܥܡܘܕܝܬܐ. ܩܛܥܬܐ ܥܡܘܕܝܬܐ. ܓܒ ܕܐܘܐ ܢܘܩܙܐ، ܢܘܩܙܐ ܝܠܗ X 0 ܝܠܗ، Y B. ܘܐܝܓܗ ܕܩܛܥܢ ܐܟܐ، ܝܡܪܚ ܠܫܡܐ ܕܝܗ ܐܝܐ ܩܛܥܬܐ ܝܠܗ ܡܢ ܣܪܢܐ ܐܘܦܘܩܝܐ ܕX، ܐܘܐ ܝܠܗ ܣܪܢܐ ܐܘܦܘܩܝܐ. ܡܢ ܗܕܟ ܕܐܡܪܚ ܠܗ ܐܝܐ ܝܠܗ ܩܛܥܬܐ ܐܘܦܘܩܝܬܐ. ܐܘܐ ܣܪܢܐ ܥܡܘܕܝܐ، ܩܛܥܬܐ ܥܡܘܕܝܬܐ. ܐܘܐ ܣܪܢܐ ܐܘܦܘܩܝܐ، ܐܝܓܗ ܕܩܛܥܢ ܣܪܢܐ ܐܘܦܘܩܝܐ، ܕܐܡܪܚ ܠܗ ܩܛܥܬܐ ܐܘܦܘܩܝܬܐ. ܘܝܠܗ ܒܫܘܦܐ Y 0 ܝܠܗ ܐܟܐ. ܪܫ ܕܐܘܐ ܚܛ ܟܠܗ Y 0 ܝܠܗ. X ܒܟܬ ܗܘܝܐ 0، ܒܟܬ ܗܘܝܐ 1، 2، 3، ܓܠܘܙܐ 1، ܓܠܘܙܐ 2. ܝܥܢܝ X ܠܐ ܝܠܗ ܫܪܛ ܟܡܐ ܝܠܗ، ܒܣ Y ܝܠܗ 0. ܡܢ ܗܕܟ ܕܗܘܐ ܠܢ ܕܝܗ ܩܛܥܬܐ ܥܡܘܕܝܬܐ ܝܠܗ ܩܛܥܬܐ ܥܡ ܣܪܢܐ ܥܡܘܕܝܐ، ܫܘܦܐ ܕX ܓܘ ܕܝܗ ܝܠܗ 0. ܘܡܨܚ ܡܥܒܪܚ ܠܗ ܕܝܗ ܒܢܘܩܙܐ 0 B. ܘܩܛܥܬܐ ܐܘܦܘܩܝܬܐ ܝܠܗ ܩܛܥܬܐ ܥܡ ܣܪܢܐ ܐܘܦܘܩܝܐ، بمعنى ܣܪܢܐ ܕX، ܫܘܦܐ ܕY ܓܘܗ ܝܠܗ 0، ܘܡܥܒܪܚ ܠܗ ܕܝܗ ܒܢܘܩܙܐ A ܒ0. ܟܬܒܢ ܐܢܐ ܡܢܕܝܢ̈ܐ. ܩܛܥܬܐ ܥܡܘܕܝܬܐ ܝܠܗ ܩܛܥܬܐ ܥܡ ܣܪܢܐ ܥܡܘܕܝܐ، ܘܣܪܢܐ ܥܡܘܕܝܐ ܝܠܗ ܣܪܢܐ ܕY. ܫܘܦܐ X ܓܘܗ ܫܘܦܐ ܕX ܓܘܗ ܝܠܗ 0، ܘܛܦܣܢ ܒܢܘܩܙܐ، ܡܨܚ ܛܦܣܢܚ ܠܗ ܒܢܘܩܙܐ، ܐܡܪܢ X 0، Y ܕܐܡܪܚ ܠܗ B. X 0، Y B، ܐܝܐ ܝܠܗ ܩܛܥܬܐ ܥܡܘܕܝܬܐ. ܘܐܝܬܠܢ ܐܚܢܝ ܩܛܥܬܐ ܐܘܦܘܩܝܬܐ. ܩܛܥܬܐ ܐܘܦܘܩܝܬܐ ܝܠܗ ܩܛܥܬܐ ܥܡ ܣܪܢܐ ܐܘܦܘܩܝܐ. ܣܪܢܐ ܐܘܦܘܩܝܐ ܝܠܗ ܣܪܢܐ ܕX. ܫܘܦܐ Y ܓܘܗ ܝܠܗ 0. ܘܛܦܣܢ ܒܢܘܩܙܐ، ܡܨܚ ܐܡܪܚ ܠܗ ܛܦܣܢܚ ܠܗ ܒܢܘܩܙܐ X A، Y ܝܠܗ 0. ܐܟܐ Y ܝܠܗ 0، ܐܟܐ X ܝܠܗ 0. ܡܢ ܗܕܟ ܐܝܐ ܝܠܗ ܩܛܥܬܐ. ܡܢܕܝ ܒܬܪ ܕܐܬ ܡܚܠܚ ܫܘܐܠܐ طالب ܡܢܝ ܩܛܥܝܬ̈ܐ ܒܘܝܢܝ̈ܐ، ܐܝܡܢ ܦܠܛܐ ܩܛܥܬܐ ܥܡܘܕܝܬܐ ܕܐܡܪܚ X ܫܘܝ 0. ܟܠ ܢܘܩܙܐ ܚܙܚ X 0 ܝܠܗ ܩܛܥܬܐ ܥܡܘܕܝܬܐ، ܘܟܠ ܢܘܩܙܐ ܚܙܚ Y 0 ܝܠܗ ܩܛܥܬܐ ܐܘܦܘܩܝܬܐ، ܝܠܗ ܩܛܥܬܐ ܥܡ ܣܪܢܐ ܐܘܦܘܩܝܐ ܕY. ܐܝܬܠܢ ܡܢܕܝܠܝܬ̈ܐ ܗܘܝܬܐ ܕܐܬܐ ܘܒܘܚܪܢܐ ܬܪܝܨ ܥܡܘܕܝܐ، ܒܗܘܐ ܠܢ ܝܬܝܪܐܝܬ ܚܕ ܩܛܥܬܐ ܥܡܘܕܝܬܐ. ܐܝܢܐ ܡܬܡܨܝܢܬܐ ܝܠܗ، ܒܪܝܐ ܗܘܐ ܠܢ ܒܘܫ ܪܒܐ ܡܢ ܚܕ، ܝܬܝܪ ܡܢ ܚܕ ܡܢ ܩܛܥܝܬ̈ܐ ܐܘܦܘܩܝ̈ܐ. ܡܢ ܗܕܟ ܥܕܢܐ ܕܐܡܪܢ ܩܛܥܬܐ ܥܡܘܕܝܬܐ، ܠܐ ܒܪܝܐ ܐܡܪܢ ܩܛܥܝܬ̈ܐ ܥܡܘܕܝ̈ܐ. ܓܘ ܐܬܐ، ܐܢ ܗܘܐ ܠܝ ܐܢܐ ܩܛܥܬܐ ܥܡܘܕܝܬܐ، ܚܕ ܒܬ ܗܘܐ ܠܢ، ܝܢ ܒܠܟܐ ܕܐܦ ܚܕ ܠܝܬ ܠܢ. ܒܣ ܒܘܫ ܙܘܕܐ ܡܢ ܚܕ ܠܐ ܒܪܝܐ ܗܘܐ ܠܢ. ܩܡܘܕܝ ܠܐ ܒܪܝܐ؟ مثلا ܡܚܙܢ ܠܘܟܘܢ ܚܕ ܐܟܐ، ܐܝܬܠܢ ܐܚܢܝ ܐܘܐ ܒܘܝܢܐ، ܘܐܘܐ ܚܕ ܒܘܝܢܐ ܐܚܪܢܐ، ܐܘܐ ܚܕ ܒܘܝܢܐ ܐܚܪܢܐ. ܐܘܐ ܐܝܬܠܗ ܚܕ ܩܛܥܬܐ ܥܡܘܕܝܬܐ، ܐܝܬܠܗ ܚܕ ܩܛܥܬܐ ܥܡܘܕܝܬܐ، ܐܝܢܐ ܐܝܬܠܗ ܬܪܝ ܩܛܥܝܬ̈ܐ ܐܘܦܘܩܝ̈ܐ. ܐܘܐ بالعكس، ܗܦܟܐ ܕܗܘ ܡܢܕܝ، ܐܝܬܠܗ ܚܕ ܩܛܥܬܐ ܐܘܦܘܩܝܬܐ ܘܬܪܝ ܩܛܥܝܬ̈ܐ ܥܡܘܕܝ̈ܐ. ܬܪܝ ܩܛܥܝܬ̈ܐ ܥܡܘܕܝ̈ܐ ܐܝܬܠܗ. ܐܟܐ ܩܛܥܬܐ ܥܡܘܕܝܬܐ ܝܠܗ، ܐܟܐ ܩܛܥܬܐ ܐܦܘܩܝܬܐ. ܒܣ ܐܚܢܝ ܝܕܥܚܢܝ، ܩܕܡ ܥܕܢܐ ܡܢ ܣܕܪܐ ܕ10 ܫܩܝܠܐ ܝܘܚ ܐܘܐ ܒܘܝܢܐ. ܐܝܬܠܢ ܚܕ ܒܘܚܪܢܐ ܫܡܐ ܕܝܗ ܐܡܪܚ ܠܗ ܒܘܚܪܢܐ ܬܪܥܣܪ ܥܡܘܕܝܐ. ܡܢ ܕܐܘܐ ܒܬ ܝܕܥܚܢܝ ܚܙܚ ܐܝܐ ܐܘܐ ܒܘܝܢܐ ܛܦܣܢ ܐܬܐ ܝܢ ܠܐ ܛܦܣܢ ܐܬܐ. ܡܨܠܢ ܐܘܐ ܒܘܚܪܢܐ ܓܒܐ ܕܟܠ ܕܘܟܐ ܕܡܨܠܢ، ܐܢ ܩܛܥ ܠܗ ܒܘܝܢܐ ܕܐܬܐ ܒܘܫ ܪܒܐ ܡܢ ܚܕ ܓܗܐ، ܐܘܐ ܒܘܝܢܐ ܠܐ ܛܦܣܢ ܐܬܐ. ܐܘܐ ܒܘܝܢܐ ܠܐ ܝܠܗ ܐܬܐ. ܐܘܐ ܒܠܟܐ ܕܝܠܗ ܩܛܥܐ ܒܨܘܪܐ، ܩܛܥܐ ܙܘܕܢܐ، ܩܛܥܐ ܠܩܘܠܝܐ، ܚܕ ܩܛܥܐ ܐܚܪܬܐ، ܟܠ ܒܘܝܢܐ ܕܗܘܐ، ܐܘܐ ܠܐ ܝܠܗ ܐܬܐ، ܐܘܐ ܝܠܗ ܬܩܘܠܬܐ. ܡܢ ܗܕܟ ܐܘܐ ܠܐ ܛܦܣܢ ܐܬܐ، ܐܘܐ ܠܐ ܛܦܣܢ ܐܬܐ. ܐܝܢܐ ܐܘܐ ܟܠ ܕܘܟܐ ܕܡܨܠܢ ܠܗ، ܝܢ ܚܕ ܓܗܐ ܒܩܛܥ ܠܗ ܒܚܙܝܬܘܢ ܠܗ، ܐܝܬ ܚܕܟܡܐ حالات، ܐܦ ܚܕ ܓܗܐ ܓܠ ܩܛܥ ܠܗ، ܕܐܡܪܚܢܝ، ܐܘ ܥܕܢܐ ܒܬ ܐܡܪܚ ܝܠܗ ܐܬܐ. ܐܘܐ ܐܬܐ ܝܠܗ، ܐܘܐ ܠܐ ܝܠܗ ܐܬܐ. ܡܢ ܗܕܟ ܓܘ ܐܬܐ ܝܬܝܪܐܝܬ ܐܢ ܗܘܐ ܠܝ ܐܢܐ ܓܪܓ ܒܣ ܚܕ ܩܛܥܬܐ ܥܡܘܕܝܬܐ. حتى ܒܚܙܚܢܝ ܐܢ X ܗܘܐ ܠܗ، بالنسبة ܠܨܘܪ̈ܝܬܐ ܕX ܗܘܐ ܠܗ X ܬܪܝ ܨܘܪ̈ܝܬܐ، مثلا ܕܝ ܐܟܐ X ܕܝܢ ܐܝܬܠܗ ܬܪܝ ܨܘܪ̈ܬܐ، ܚܕ ܨܘܪܬܐ ܗܘܐ ܠܗ ܐܟܐ ܘܚܕ ܨܘܪܬܐ ܐܚܪܬܐ ܗܘܐ ܠܗ ܐܟܐ. ܝܥܢܝ ܐܝ X ܐܝܬܠܗ ܬܪܝ Y، ܘܥܕܢܐ X مكرر ܬܘܝܐ مثلا X1، ܐܟܐ ܕܐܡܪܚ ܐܝ X1 ܝܠܗ، ܐܟܐ ܦܝܫܐ ܠܗ X1 Y1، ܘܐܟܐ ܒܬ ܗܘܝܐ X1 Y2. ܘܒܚܙܝܐ ܐܝ X1 ܐܝܬܠܗ ܬܪܝ ܨܘܪ̈ܝܬܐ، ܡܢ ܗܕܟ ܐܘܐ ܒܘܝܢܐ ܠܐ ܛܦܣܢ ܐܬܐ. ܐܝܬܠܢ ܚܕ ܐܚܪܢܐ، مثلا ܐܢܐ ܐܬܐ ܕsine ܘcosine، مثلا sine. Sine ܕܒܚܙܝܐ ܝܥܢܝ ܚܕ ܒܘܝܢܐ ܠܐ ܬܙܪ ܣܡܠܝ، ܒܣ ܩܕ ܝܕܥܝܬܘܢ ܚܕ ܩܛܥܬܐ ܥܡܘܕܝܬܐ ܐܝܬܠܗ، ܐܝܢܐ ܪܒܐ ܪܒܐ ܡܢ ܩܛܥܝܬ̈ܐ، ܚܕ ܩܛܥܬܐ ܘܬܪܬܝ ܘܬܠܬܐ ܘܐܪܒܥܐ ܘܚܡܫܐ، ܪܒܐ ܪܒܐ ܡܢ ܩܛܥܝܬ̈ܐ ܐܦܘܩܝ̈ܐ ܐܝܬܠܗ. ܡܢ ܗܕܟ ܐܡܝܪܢ ܡܢ ܕܝܠܝܬ̈ܐ ܗܘܝܬܐ ܕܐܬܐ ܘܒܘܚܪܢܐ ܕܐܘܐ ܬܪܥܣܪ ܥܡܘܕܝܐ، ܡܨܚ ܝܬܝܪܐܝܬ ܐܢ ܗܘܐ ܠܢ، ܬܗܘܐ ܠܢ ܚܕ ܩܛܥܬܐ ܥܡܘܕܝܬܐ، ܘܒܪܝܐ ܗܘܐ ܠܢ ܒܘܫ ܪܒܐ ܡܢ ܚܕ ܩܛܥܝܬ̈ܐ ܐܦܘܩܝ̈ܐ. ܒܫܩܠܚ ܚܕܟܡܐ ܛܘܦܣ̈ܐ ܪܫ ܩܛܥܝܬ̈ܐ ܒܘܝܢܝ̈ܐ. ܛܘܦܣܐ ܩܕܡܝܐ، ܐܫܟܐ ܩܛܥܝܬ̈ܐ ܥܡܘܕܝ̈ܐ ܘܐܦܘܩܝ̈ܐ ܠܟܠ ܡܢ ܡܐ ܕܐܬܝ. ܐܝܐ ܐܬܐ ܡܦܠܛܐ ܠܗ ܩܛܥܝܬ̈ܐ ܥܡܘܕܝ̈ܐ ܐܦܘܩܝ̈ܐ. ܐܡܝܪܐ ܝܘܚ ܐܟܐ ܓܗ ܫܩܠܚ ܩܛܥܝܬ̈ܐ ܥܡܘܕܝ̈ܐ، ܒܬ ܐܡܪܚ ܐܢ X ܫܘܝ 0، ܒܬ ܐܡܪܢ ܐܢ X ܫܘܝ 0، ܦܝܫܐ ܠܢ ܐܢ X ܗܘܝܐ 0، F 0 ܕܝܠܗ Y ܫܘܝ، ܦܝܫܐ 0 ܡܩܦܙܬܐ ܒܨܪ 4 ܒܬ 0، ܦܠܛܐ ܠܢ جواب ܕܝܢ 0، ܦܠܛ ܠܢ ܢܘܩܙܐ 0 ܒ0. ܐܝܐ ܩܛܥܬܐ ܥܡܘܕܝܬܐ. ܐܢ Y ܫܘܝ 0، ܦܝܫܐ ܠܢ ܐܢ Y ܗܘܝܐ 0، F X ܗܘܝܐ 0، ܦܝܫܐ X ܡܩܦܙܬܐ ܒܨܪ 4 X ܫܘܝ 0. ܐܝܐ ܫܪܢܐ، ܐܝܓܗ ܕܫܪܢܐ ܐܝܐ ܬܪܝ ܣܚ̈ܐ ܐܝܬܠܗ، ܬܪܝ ܣܚ̈ܐ ܩܕܡܝܐ ܐܢ ܗܘܐ ܠܢ ܡܫܘܬܦܐ ܒܫܩܠܚ ܘܐܚܪܝܐ ܐܝܬܠܢ ܦܘܪܫܢܐ ܒܝܢ ܬܪܝ ܡܪܒܥ̈ܐ ܘܦܘܪܫܢܐ ܒܝܢ ܬܪܝ ܡܩܦܣ̈ܐ ܘܟܘܢܫܐ ܬܪܝ ܡܩܦܣ̈ܐ، ܐܢ حالات ܫܩܠܚ ܠܗ. ܐܦ ܐܝܬܠܢ X ܡܫܘܬܦܬܐ ܡܢ ܒܝܢܝܗܝ ܫܩܠܢܐ، ܦܝܫܐ X ܡܪܒܥܬܐ ܒܨܪ 4 ܫܘܝ 0. ܡܨܢ ܗܫ ܐܝܐ ܫܪܢܐ ܝܢ ܫܒܩܢܐ ܦܝܫܐ ܦܘܪܫܢܐ ܒܝܢ ܬܪܝ ܡܪܒܥ̈ܐ X ܒܨܪ 2 ܘX ܝܬܪ 2 ܫܘܝ 0. ܦܝܫܐ ܝܢ X ܫܘܝ 0، X ܒܨܪ 2 ܫܘܝ 0، X ܝܬܪ 2 ܫܘܝ 0. ܐܟܐ ܦܝܫܐ ܠܢ X ܫܘܝ 2، ܘܐܟܐ ܦܝܫܐ ܠܢ X ܫܘܝ ܓܠܘܙܐ 2. ܐܢ X ܗܘܝܐ 0، ܦܠܛܐ ܠܢ ܐܦ Y ܫܘܝ 0. ܐܢ X ܗܘܝܐ 2، Y، ܝܥܢܝ ܡܨܢ ܠܐ ܟܬܒܢ ܐܝܐ، ܡܛܐ ܟܠܗ حالات ܐܢܐ، ܦܝܫܐ ܠܢ ܐܚܢܝ ܐܟܐ 0 0، ܘܦܝܫܐ ܠܢ 2 ܒ0، ܘܦܠܛܐ ܓܠܘܙܐ 2 ܒ0. ܐܢܐ ܟܠܗ ܝܠܗ ܩܛܥܝܬ̈ܐ ܐܦܘܩܝ̈ܐ. ܚܙܘ ܡܢ ܫܘܪܝܐ ܕܫܪܐ ܗܘܐ ܠܝ ܐܝܐ ܩܕܡܝܬܐ ܐܟܐ ܦܠܛ ܗܘܐ ܠܗ ܐܝܓܗ ܕܫܩܠ ܠܝ X 0 ܐܦ Y ܦܠܛ ܠܗ 0. ܘܐܚ ܐܡܝܪ ܐܢ ܗܘܝܐ X 0، ܐܝܐ ܝܠܗ ܥܡܘܕܝܬܐ، ܐܢ ܗܘܝܐ Y 0، ܐܦܘܩܝܬܐ. ܝܥܢܝ ܐܘܐ ܝܠܗ ܩܛܥܬܐ ܥܡ ܢܘܩܙܐ ܫܪܫܐ ܝܡܠܚ ܝܠܗ ܩܛܥܬܐ ܐܦܘܩܝܬܐ ܘܗܪ ܗܕܟ ܐܦ ܥܡܘܕܝܬܐ ܝܠܗ، لأنه ܐܦܘܩܝܬܐ، ܥܡܘܕܝܬܐ X 0 ܝܠܗ ܘܐܦܘܩܝܬܐ Y 0 ܝܠܗ، ܐܘܐ ܬܪܘܝ 0 ܝܠܗ، إذن ܐܦܘܩܝܬܐ ܘܥܡܘܕܝܬܐ ܝܡܪܚ ܠܗ ܩܛܥܬܐ ܥܡ ܢܘܩܙܐ ܕܫܪܫܐ. ܕܝܠܗ ܐܦܘܩܝܬܐ ܘܥܡܘܕܝܬܐ. ܐܝܬܠܢ ܚܕ ܛܘܦܣܐ ܐܚܪܢܐ، X ܐܣܬ 4 ܒܨܪ 1. ܐܢ X ܫܘܝ 0. ܐܢ X ܗܘܝܐ 0، ܚܙܚ Y ܟܡܐ ܦܠܛܐ. ܦܝܫܐ ܠܢ، ܐܢ X ܡܬܒ ܠܗ 0، ܦܝܫܐ F 0 ܕܝܠܗ Y ܫܘܝ 0 ܒܨܪ 1، ܘܦܠܛܐ جواب ܕܝܢ ܦܘܢܝܐ ܝܠܗ ܓܠܘܙܐ 1، ܘܦܠܛܐ 1 0 ܓܠܘܙܐ 1، ܐܝܐ ܩܛܥܬܐ ܐܦܘܩܝܬܐ، ܦܚܠܬܐ، ܥܡܘܕܝܬܐ. ܐܢ X ܣܝܦܪ ܥܡܘܕܝܬܐ. ܐܢ Y ܫܘܝ ܣܝܦܪ. ܐܢ Y ܗܘܝܐ ܣܝܦܪ، ܦܝܫܐ ܠܢ X ܐܣܐ ܕ4 ܒܨܪ 1 ܫܘܝ، ܐܝ ܐܡܪܢ Y ܝܠܗ 0. ܐܝ ܫܪܢܐ ܬܪܝ ܣܚ̈ܐ ܝܠܗ، ܠܝܬ ܟܡ ܡܢܕܝ ܡܫܬܦܐ، ܦܘܪܫܢܐ ܒܬܪܝ ܡܪܒܥܐ ܒܫܪܝܐ. X ܡܪܒܥܬܐ ܒX ܡܪܒܥܬܐ، ܚܕ ܒܚܕ، ܚܕ ܕܢܐ ܝܬܝܪ ܘܚܕ ܕܢܐ ܒܨܪ ܫܘܝ ܣܝܦܪ. ܐܢܐ ܬܪܩܫܬܬܐ A ܒܬ B ܫܘܝ ܣܝܦܪ. A ܒܬ B ܫܘܝ ܣܝܦܪ. يا إما ܝܢ A ܫܘܝ ܣܝܦܪ ܐܘ B ܫܘܝ ܣܝܦܪ. ܬܡܪܚ ܝܢ X ܡܪܒܥܬܐ ܝܬܝܪ 1 ܫܘܝ ܣܝܦܪ، ܐܘ X ܡܪܒܥܬܐ ܒܨܪ 1 ܫܘܝ ܣܝܦܪ. ܚܙܘܡܘܢ ܐܟܐ ܚܕ ܡܥܝܪܢܘܬܐ ܒܟܬܒܚ ܠܗ ܛܐ ܟܠܝܗܝ ܫܘܐܠ̈ܐ ܡܢ ܕܝܘܡ ܒܬܪ ܣܢܩܚ ܐܠܗ ܕܝܗܝ، ܐܝܓܗ ܕܗܘܐ ܠܢ ܚܕ ܣܚܐ ܡܪܒܥܐ ܘܝܬܝܪ ܡܢܝܢܐ ܣܬܝܬܐ. ܐܪܐ ܫܘܝ ܣܝܦܪ ܝܢ ܠܐ ܫܘܝ ܣܝܦܪ؟ ܐܢ ܐܡܪܢ ܫܘܝ ܣܝܦܪ ܕܝܗ، ܟܡܐ ܦܝܫܐ ܠܢ؟ ܦܝܫܐ X ܡܪܒܥܬܐ ܫܘܝ ܓܠܘܙܐ 1. ܡܢܝܢܐ ܥܒܕܢ ܡܪܒܥܐ ܦܠܛ ܓܠܘܙܐ. ܕܐܟܝ ܡܢܝܢܐ ܥܒܕܢ ܡܪܒܥܐ؟ ܣܝܘܡܐ ܗܘ ܠܗܘ ܓܠܘܙܐ، ܐܝܓܗ ܕܥܒܕܢ ܡܪܒܥܐ ܦܠܛ ܠܝ ܣܝܘܡܐ، ܘܠܡܪܐ ܦܠܛ ܠܝ ܓܠܘܙܐ 1. ܠܐ ܝܠܗ معقول. ܘܡܟܡܠܢ ܒܚܙܝܬܘܢ ܦܝܫܐ ܠܝ X ܫܘܝ، ܐܝܓܗ ܕܡܪܒܥܐ ܫܩܠܢ ܡܢ ܚܕ ܓܒܐ، ܬܡܪܚ ܝܬܝܪ ܒܨܪ ܥܩܪܐ ܕܗܘ ܡܢܝܢܐ ܣܬܝܬܐ ܕܝܠܗ ܠܓܒܐ ܐܚܪܢܐ، ܦܝܫܐ ܠܢ ܥܩܪܐ ܕܓܠܘܙܐ 1. ܟܠܢ دائما ܠܐ ܒܪܝܐ، ܝܢ ܐܡܪܚ ܚܘܬܐ ܕܥܩܪܐ ܡܪܒܥܐ ܕܗܘ ܡܢܝܢܐ ܓܠܘܙܐ، ܐܘܐ ܠܐ ܡܬܒܝܬ ܠܡܢܝܢܐ، ܫܪܝܪ ܡܢ ܗܕܟ ܐܦ ܚܕ ܕܢܐ ܠܐ ܒܪܝܐ ܦܠܛܐ ܠܢ، ܘܐܦ ܝܠܗ ܦܠܛܐ ܓܠܘܙܐ 1، ܘܐܦ ܗܝܟ ܕܢܐ ܠܐ ܫܘܝ ܣܝܦܪ. ܐܝܢܐ ܟܬܒܚ ܠܗ ܐܟܐ ܚܕ ܡܥܝܪܢܘܬܐ ܓܘ ܕܐܘܐ سؤال ܡܢ نهاية ܕܝܗ ܒܟܬܒܢ ܠܗ، ܗܝܟ ܕܢܐ ܠܐ ܒܪܝܐ، ܐܝ ܡܫܚܠܦܐ ܡܪܒܥܐ ܝܬܝܪ ܡܢܝܢܐ ܣܬܝܬܐ، ܣܝܘܡܐ ܦܠܛܐ ܕܝܢ ܗܝܟ ܕܢܐ ܠܐ ܦܠܛܐ ܠܐ ܣܝܦܪ ܘܠܐ ܓܠܘܙܐ ܦܠܛܐ. ܦܝܫܐ ܒܘܫ ܓܘܪܬܐ ܡܢ ܣܝܦܪ ܐܡܝܢܐܝܬ. ܐܢ ܗܘܝܐ X ܡܪܒܥܬܐ ܒܨܪ 1 ܫܘܝ ܣܝܦܪ، ܦܝܫܐ ܠܢ X ܡܪܒܥܬܐ ܡܠܝ ܫܪܢ ܦܘܪܫܢܐ ܒܝܢ ܬܪܝ ܡܪܒܥ̈ܐ مباشر. X ܡܪܒܥܬܐ ܫܘܝ 1، ܡܐܟ ܕܐܝܐ حالة ܫܩܠܢ ܥܠܘܠ، ܐܟܐ ܐܝ ܒܪܝܐ ܣܝܘܡܐ 1، ܦܝܫܐ X ܫܘܝ ܣܝܘܡܐ ܘܓܠܘܙܐ ܥܩܪܐ ܕ1. ܘܣܝܘܡܐ ܘܓܠܘܙܐ ܥܩܪܐ ܕ1، ܝܥܢܝ ܦܝܫܐ ܠܢ X ܫܘܝ ܣܝܘܡܐ ܘܓܠܘܙܐ 1. ܩܡ ܦܠܛܝ ܠܢ ܐܟܐ X 1 Y ܣܝܦܪ، X ܓܠܘܙܐ 1 Y ܣܝܦܪ. ܐܢܐ ܬܪܝ ܝܠܗܝ ܩܛܥܝܬܐ ܐܦܘܩܝܐ. ܡܥܝܪܢܘܬܐ ܕܐܡܝܪܐ ܗܘܐ ܠܢ ܕܠܐ ܢܫܚ ܠܗ ܟܬܒܚ ܠܗ ܐܟܐ ܒܐܡܪܐ ܝܠܗ، ܟܠ ܡܫܚܠܦܐ X ܗܘܐ Y ܗܘܐ، ܐܝܓܗ ܕܐܘܐ ܡܫܚܠܦܐ ܗܘ ܡܪܒܥܐ ܝܬܝܪ ܡܢܝܢܐ ܣܬܝܬܐ ܣܝܘܡܐ. ܗܝܟ ܕܢܐ، ܟܠ ܕܢܐ ܦܠܛܐ ܕܝܢ ܠܐ ܦܠܛܐ ܣܝܦܪ ܘܠܐ ܦܠܛܐ ܓܠܘܙܐ، ܒܘܫ ܓܘܪܬܐ ܒܬ ܗܘܝܐ ܡܢ ܣܝܦܪ. ܦܠܛ جواب ܕܝܢ ܡܢܝܢܐ ܣܝܘܡܐ ܦܠܛ، ܗܝܟ ܕܢܐ ܠܐ ܦܠܛܢ ܠܐ ܣܝܦܪ، ܠܐ ܦܠܛܐ ܐܟܐ، ܠܐ ܦܠܛܐ ܠܐ ܣܝܦܪ ܦܠܛܐ ܚܘܪܘ، ܠܐ ܣܝܦܪ ܦܠܛܐ، ܘܠܐ ܦܠܛܐ ܡܢܝܢܐ ܓܠܘܙܐ. ܠܐ ܣܝܦܪ ܘܠܐ ܓܠܘܙܐ ܦܠܛܐ. ܐܡܝܢܐܝܬ ܣܝܘܡܬܐ ܦܠܛܐ ܒܘܫ ܓܘܪܬܐ ܡܢ ܣܝܦܪ. وحتى ܠܐ ܒܣ ܡܪܒܥܐ، ܠܐ ܒܣ ܡܪܒܥܐ. حتى ܗܘܐ ܠܢ ܐܣܐ، ܟܠ ܐܣܐ ܙܘܓܢܝܐ. ܐܣܐ ܙܘܓܢܝܐ. ܦܪܕܢܝܐ ܐܝ ܒܪܝܐ لأنه ܦܝܫܐ ܠܢ ܥܩܪܐ ܐܝ ܒܪܝܐ ܦܪܕܢܝܐ، لأنه مثلا ܘܩܬ ܐܡܪܚ ܠܗ ܥܩܪܐ ܡܩܦܣܐ ܕܐܡܪܚ ܠܗ ܝܢ ܚܕ ܡܢܕܝ ܐܚܪܢܐ ܒܬ ܗܘܐ ܠܢ، ܐܝ ܒܪܝܐ ܗܘܐ ܠܢ ܚܘܬ ܥܩܪܐ ܗܘܝܐ ܓܠܘܙܐ، ܐܝܬ ܠܗ جواب. ܐܝܢܐ ܡܪܒܥܐ ܐܝ ܐܣܐ ܙܘܓܢܝܐ ܠܐ ܒܪܝܐ ܚܘܬ ܥܩܪܐ ܦܠܛܐ ܠܢ جواب ܕܝܢ ܡܢܝܢܐ ܓܠܘܙܐ. مثلا ܕܐܡܪܚ ܠܗ X ܡܩܦܣܬܐ ܫܘܝ ܓܠܘܙܐ 1. ܝܥܢܝ ܫܘܝ ܓܠܘܙܐ 8، ܕܐܡܪܚ X ܫܘܝ ܓܠܘܙܐ 2. ܐܝ ܒܪܝܐ، ܒܣ X ܡܪܒܥܬܐ ܫܘܝ ܓܠܘܙܐ 1، ܠܝܬܢ ܟܘ ܡܢܝܢܐ ܡܪܒܥܐ ܦܠܛܐ ܠܢ جواب ܕܝܢ ܓܠܘܙܐ 1. ܐܝܬܠܢ ܦܝܫܐ ܚܕܟܡܐ ܛܘܦܣ̈ܐ ܐܚܪ̈ܢܐ ܐܢܐ ܡܢ ܟܬܒܐ ܛܘܦܣܐ ܕ1 ܘܢܘܩܙܐ ܕܕܝܘܩܐ، ܘܐܝܬܠܢ ܐܢܐ ܬܪܝ ܡܢ ܕܘܪܫܐ ܡܓܘܒܝ ܠܝ ܡܢܝܗܝ، ܐܝܬ ܐܚܪ̈ܢܐ ܓܘ ܕܘܪܫܐ ܡܕܡܝ ܐܠܗ ܕܝܗܝ. ܐܟܐ ܒܠܟܐ ܕܝܠܗ X ܡܪܒܥܬܐ، ܝܥܢܝ 25 ܒܨܪ X ܡܪܒܥܬܐ، تقريبا نفس أسلوب ܡܓܘܒܚ ܠܗ، ܡܓܘܒܝ ܠܝ ܐܢܐ ܬܪܝ ܡܢܝܗܝ، ܚܕ ܡܢܝܗܝ ܬܝܘܪܝܬܐ ܘܚܕ ܡܢܝܗܝ ܥܩܪܝܬܐ. ܐܢ X ܫܘܝ ܣܝܦܪ، ܐܢ X ܗܘܝܐ ܣܝܦܪ، ܦܠܛܐ ܠܢ F ܣܝܦܪ، ܫܒܬ ܟܠ X ܡܬܒ ܣܝܦܪ. ܦܝܫܐ ܚܘܪ ܣܝܦܪ ܒܨܪ 1، ܥܩܪܐ ܣܝܦܪ ܡܪܒܥܬܐ ܝܬܝܪ 1، ܘܦܝܫܐ ܠܢ ܐܚܢܝ ܐܟܐ ܐܝܐ ܓܠܘܙܐ ܚܕ ܒܝܬ ܥܩܪܐ ܕܚܕ ܗܪ ܚܕ ܝܠܗ ܘܦܝܫܐ جواب ܕܝܢ، ܓܠܘܙܐ ܚܕ ܦܠܛ ܠܗ x ܣܝܦܪ، y ܓܠܘܙܐ ܚܕ، ܐܝܐ ܩܛܥܬܐ ܥܡܘܕܝܬܐ. ܐܢ y ܫܘܝ ܣܝܦܪ. ܐܢ y ܗܘܝܐ ܣܝܦܪ، ܦܝܫܐ ܠܢ x ܒܨܪ ܚܕ ܒܝܬ ܥܩܪܐ ܕx ܡܪܒܥܬܐ ܝܬܝܪ ܚܕ ܫܘܝ ܣܝܦܪ. ܦܝܫܐ ܝܢ x ܒܨܪ ܚܕ ܫܘܝ ܣܝܦܪ، ܘܦܠܛܐ جواب ܕܝܢ ܐܟܐ x ܫܘܝ ܚܕ، ܐܘ ܥܩܪܐ ܕx ܡܪܒܥܬܐ ܝܬܝܪ ܚܕ ܫܘܝ ܣܝܦܪ. ܐܟܐ ܒܬ ܐܡܪܚ ܐܢܝ ܒܡܪܒܥܬܐ، ܒܬ ܐܡܪܚ ܒܡܪܒܥܬܐ، ܩܕ ܦܪܩܐ ܡܢ ܕܐܘܐ ܥܩܪܐ، ܥܕܢܐ ܕܡܪܒܥܚ ܠܗ ܥܩܪܐ ܦܪܝܡܐ ܦܝܫܐ x ܡܪܒܥܬܐ ܝܬܝܪ ܚܕ، ܥܒܪܐ ܐܚܪܢܐ، ܓܒܐ ܐܚܪܢܐ ܣܝܦܪ ܝܠܗ، ܣܝܦܪ ܡܪܒܥܬܐ ܗܪ ܣܝܦܪ ܝܠܗ. ܩܡ ܚܕܟܡܐ ܐܡܪܢ ܐܚܢܝ ܗܝܟ ܥܕܢܐ ܐܘܐ ܡܪܒܥܐ ܝܬܝܪ ܚܕ، ܐܦ ܚܕ ܥܕܢܐ ܦܠܛܐ ܕܝܢ ܠܐ ܦܠܛܐ ܣܝܦܪ، ܝܥܢܝ ܐܝܐ ܗܝܟ ܥܕܢܐ ܠܐ ܦܠܛܐ ܠܢ ܣܝܦܪ. ܒܬ ܗܕܟ ܕܐܡܪܚ ܐܢܝ ܐܟܐ ܓܘ ܕܐܘܐ ܫܘܐܠܐ ܕܝܢ، ܒܠܚܘܕ ܩܡ ܦܠܛܐ ܠܢ ܚܕ، ܐܦ x ܚܕ، y ܣܝܦܪ، ܐܝܐ ܝܠܗ ܩܛܥܬܐ ܐܦܩܝܬܐ. ܫܘܐܠܐ ܐܚܪܢܐ ܐܟܐ ܓܘ ܕܐܘܐ، ܐܝܬܠܢ ܐܘܐ ܐܬܐ ܬܒܪܝܬܐ ܝܠܗ، ܐܝܬܠܗ ܦܚܡܐ، ܦܚܡܝܬܐ ܝܠܗ، ܐܝܬܠܢ ܥܠܝܐ ܘܬܚܬܝܐ، ܛܠܝܒܐ ܡܢܢ ܦܠܛܐ ܩܛܥܝܬ̈ܐ ܥܡܘܕܝ̈ܐ ܘܩܛܥܝܬ̈ܐ ܥܡܘܕܝ̈ܐ ܘܐܦܩܝ̈ܐ. ܐܢ x ܫܘܝ ܣܝܦܪ، ܦܠܛܐ f ܣܝܦܪ ܫܘܝ ܥܠܘܠ ܣܝܦܪ ܡܪܒܥܬܐ ܝܬܝܪ ܣܝܦܪ ܗܪ ܗܘܐ ܠܗ ܡܢ ܟܠ ܡܢܝܢܐ ܕܗܘ ܡܢ ܕܝܗ ܡܪܒܥܬܐ ܘܕܗܘ x ܓܘܗ ܕܝܗ ܗܘ ܨܦܪ ܝܠܗ. ܐܟܐ ܙܐ ܦܝܫܐ ܣܝܦܪ ܝܬܝܪ ܚܕ ܡܪܒܥܬܐ، ܦܝܫܐ ܣܝܦܪ ܥܠ ܚܕ ܝܠܗ ܣܝܦܪ، ܐܝܬܠܢ ܦܠܛ ܠܗ ܣܝܦܪ ܣܝܦܪ، ܐܝܐ ܩܛܥܬܐ ܥܡܘܕܝܬܐ. ܗܝ ܕܐܚܢܝ ܩܕܡ ܥܕܢܐ ܙܐ ܐܡܝܪ ܗܘܐ ܠܢ، ܩܛܥܬܐ ܥܡܘܕܝܬܐ. ܘܐܡܝܪ ܗܘܐ ܠܢ ܐܚܢܝ ܐܝܐ ܐܦ ܐܦܩܝܬܐ ܝܠܗ، لأنه ܐܦ y ܫܘܝ ܣܝܦܪ ܓܘܗ ܕܝܗ. ܐܢ y ܫܘܝ ܣܝܦܪ، ܦܝܫܐ ܠܢ، ܐܢ y ܗܘܝܐ ܣܝܦܪ، ܦܝܫܐ x ܡܪܒܥܬܐ ܝܬܝܪ 3x ܥܠ 3x ܝܬܝܪ ܚܕ، ܟܠ ܡܪܒܥܬܐ ܫܘܝ ܣܝܦܪ. ܟܠ ܬܒܪܐ، مثلا ܐܟܐ ܩܫܬܬܐ، ܐܝܐ ܩܫܬܐ ܫܘܝ ܣܝܦܪ، ܝܡܪܚ ܝܢ A ܫܘܝ ܣܝܦܪ ܐܘ B ܫܘܝ ܣܝܦܪ. A ܥܠ B ܫܘܝ ܣܝܦܪ، B ܬܚܬܝܐ ܗܝܟ ܥܕܢܐ ܠܐ ܫܘܝ ܣܝܦܪ. ܬܚܬܝܐ ܗܝܟ ܥܕܢܐ نتيجة ܕܝܗ ܠܐ ܦܠܛܐ ܣܝܦܪ ܐܘܐ ܬܚܬܝܐ. ܒܗܝ حالة ܒܠܚܘܕ ܡܐ ܥܕܢܐ ܦܠܛܐ ܦܠܛܐ ܕܝܢ ܣܝܦܪ، ܐܝܓܗ ܕܥܠܝܐ ܗܘ ܣܝܦܪ. ܡܚܨܠܚ ܟܠ ܥܕܢܐ ܐܝܓܗ ܕܬܒܪܐ ܫܘܝ ܣܝܦܪ، ܒܣ ܥܠܝܐ ܡܓܒܚ ܡܢܗ ܕܝܗ. ܦܝܫܐ x ܡܪܒܥܬܐ ܝܬܝܪ 3x ܫܘܝ ܣܝܦܪ، ܘܠܐ ܒܪܐ ܬܚܬܝܐ ܐܡܪܚ ܫܘܝ ܣܝܦܪ، لأنه ܬܚܬܝܐ ܓܘ ܐܝ ܡܢܝܢܐ ܦܠܚ ܨܦܪ، ܕܐܡܪܚ ܐܢܝ ܠܐ ܝܕܥܬܐ ܝܠܗ. ܡܢ ܗܕܐ ܠܐ ܒܪܐ ܬܚܬܝܐ ܗܘܐ ܣܝܦܪ. ܝܢ ܒܚܕ شكل ܐܚܪܢܐ ܡܨܢ موضحܢ ܠܗ ܛܠ طلاب ܕܝܢ، ܛܠ ܝܠܘܦܢ، ܐܝܓܗ ܕܐܡܪܢ ܐܝܐ ܬܚܬܝܐ ܕܝܗ ܣܝܦܪ ܥܠ ܚܕ ܝܠܗ، ضربܢ ܣܘܦܝܐ ܘܒܡܨܥܝܐ. ܐܝ ضربܢ ܣܘܦܝܐ ܒܬ ܚܕ، x ܡܪܒܥܬܐ ܝܬܝܪ 3x ܒܬ ܚܕ ܦܝܫܐ ܠܢ ܗܪ ܐܝ، ܘضربܢ ܐܝܐ ܦܝܫܐ ܠܢ ܒܬ ܣܝܦܪ، ܐܝ ܟܡܝܘܬܐ ܒܬ ܣܝܦܪ ܦܠܛܐ ܦܠܛܐ ܕܝܢ ܣܝܦܪ. ܝܥܢܝ ܦܠܛܐ ܠܢ x ܡܪܒܥܬܐ ܝܬܝܪ 3x ܫܘܝ ܣܝܦܪ. ܩܝܡܐ ܫܪܚ ܠܗ ܐܝܐ، ܝܠܗ x ܡܫܘܬܦܬܐ ܓܘܗ ܕܝܗ، ܦܝܫܐ x ܡܪܒܥܬܐ، ܠܐ، ܦܚܠܬܐ، ܡܪܒܥܬܐ، ܦܝܫܐ x ܒܓܢܗ، لأنه x ܫܩܝܠܐ ܠܝ ܡܫܘܬܦܬܐ، ܫܘܝ ܣܝܦܪ. ܕܐܡܪܚ ܝܢ x ܫܘܝ ܣܝܦܪ، ܐܘ x ܝܬܝܪ 3 ܫܘܝ ܣܝܦܪ، ܩܡ ܦܠܛܐ ܠܢ x ܫܘܝ ܓܠܘܙܐ 3، ܘܦܠܛ ܠܗ ܐܟܐ x ܣܝܦܪ ܒܣܝܦܪ، ܘܓܠܘܙܐ 3 ܒܣܝܦܪ، ܘܐܢܐ ܝܠܗܝ ܩܛܥܝܬ̈ܐ ܐܦܩܝ̈ܐ. ܚܕ ܛܘܦܣܐ ܐܚܪܢܐ ܝܢ ܚܕ ܡܥܝܪܢܘܬܐ، ܗܪ ܐܘܐ ܛܘܦܣܐ ܕܩܡ ܫܩܠܚ ܗܘܐ ܠܡܚܘܬܐ ܕܝܗ، fx ܫܘܝ، ܐܝܓܗ ܕܗܘܐ ܗܘܐ ܠܢ ܒܣ x ܡܪܒܥܬܐ ܝܬܝܪ 3 ܥܠ 3x ܝܬܝܪ ܚܕ ܟܠܗ ܡܪܒܥܬܐ. ܫܘ ܬܐ ܡܚܘܬܐ ܕܝܗ نفس ܕܝܗ ܫܩܠ ܠܗ ܡܓܘܒܐ ܠܝ ܚܕ ܡܢܕܝ ܐܚܪܢܐ، ܒܣ ܫܩܠ ܠܝ ܚܕ x ܐܟܐ ܗܘܐ ܩܡ ܫܩܠ ܠܗ ܡܢܗ ܕܝܗ، ܚܨܐ ܡܐ ܒܪܐ. ܐܢ x ܫܘܝ ܣܝܦܪ، ܐܢ x ܗܘܐ ܠܗ ܣܝܦܪ، f ܣܝܦܪ، ܦܝܫܐ ܠܢ ܥܠܘܠ، ܚܘܪܘ ܣܝܦܪ ܝܬܝܪ 3 ܥܠ 3 ܣܝܦܪ، ܣܝܦܪ ܝܠܗ ܐܡܪܢ ܝܬܝܪ ܚܕ، ܟܠܗ ܡܪܒܥܬܐ ܦܝܫܐ ܠܝ 3 ܥܠ 1، ܘ3 ܥܠ 1 ܝܠܗ 3، ܩܡ ܦܠܛܐ ܠܢ 3، x ܣܝܦܪ ܒ3، ܘܐܝܐ ܝܠܗ ܩܛܥܬܐ ܥܡܘܕܝܬܐ. ܐܕܝܐ ܐܢ y ܫܘܝ ܣܝܦܪ، ܦܝܫܐ ܠܢ x ܡܪܒܥܬܐ ܝܬܝܪ 3 ܥܠ 3 x ܝܬܝܪ 1، ܟܠܗ ܡܪܒܥܬܐ ܫܘܝ ܣܝܦܪ. ܩܡ ܚܕܟܡܐ ܐܡܝܪܢ ܐܝܓܗ ܬܝܘܪܐ ܫܘܝ ܣܝܦܪ، ܒܣ ܡܓܒܚ ܒܠܚܘܕ ܥܠܝܐ. ܦܝܫܐ ܠܢ x ܡܪܒܥܬܐ ܝܬܝܪ 3 ܫܘܝ ܣܝܦܪ. ܦܚܠܬܐ ܩܕܡܝܐ. ܒܣ ܐܚܢܝ، ܐܝܐ ملاحظة ܟܬܝܒܐ ܗܘܐ ܠܢ، ܐܝܓܗ ܕܟܠ ܡܫܚܠܦܐ ܡܪܒܥܐ ܝܬܝܪ ܡܢܝܢܐ ܣܬܝܬܐ، ܦܠܛܐ ܕܝܢ ܗܝܟ ܥܕܢܐ ܠܐ ܦܠܛܐ ܣܝܦܪ. ܝܥܢܝ ܐܝܐ ܗܝܟ ܥܕܢܐ ܠܐ ܦܠܛܐ ܣܝܦܪ. ܨܦܝܝ ܐܚܢܝ ܫܩܠܢ ܬܝܘܪܐ ܫܘܝ ܣܝܦܪ، ܦܠܛ ܠܗ ܥܠܝܐ ܓܪܓ ܗܘܐ ܣܝܦܪ. ܥܠܝܐ ܗܝܟ ܥܕܢܐ ܠܐ ܦܠܛ ܣܝܦܪ، ܒܬ ܗܕܟ ܒܬ ܐܡܪܚ ܐܚܢܝ ܣܘܟܠܐ ܕܝܗ ܠܝܬ ܠܢ، ܠܝܬ ܩܛܥܝܬܐ ܐܘܦܘܩܝܐ. ܠܐܬܐ. ܐܝܐ ܐܬܐ ܠܝܬ ܠܗ ܩܛܥܝܬܐ ܐܘܦܘܩܝܐ، لأنه ܬܚܬܝܐ ܥܠܝܐ ܗܝܟ ܥܕܢܐ ܠܐ ܦܠܛ ܠܢ ܣܝܦܪ، ܡܪܒܥܐ ܘܝܬܝܪ ܡܢܝܢܐ ܣܬܝܬܐ ܝܠܗ، ܐܡܝܪܐ ܝܘܚ ܗܝܟ ܥܕܢܐ ܦܠܛܐ ܕܝܢ ܠܐ ܦܠܛ ܣܝܦܪ. ܐܝ ܐܝܓܗ ܕܗܘܐ ܠܢ ܐܚܢܝ fx ܫܘܝ hx ܥܠ gx، ܝܥܢܝ ܗܪ fx ܠܐ ܟܬܒܢ ܓܝ، ܐܡܪܢ hx ܥܠ gx ܐܝܓܗ ܕܫܘܝ ܣܝܦܪ، ܐܢܐ ܒܗܘ شكل، ܒܗܘ ܨܘܪܬܐ ܟܬܒܢ، ܐܝܐ ܡܥܝܪܢܘܬܐ ܕܝܢ ܒܘܫ ܬܙܐ ܒܬ ܗܘܝܐ. hx ܥܠ gx ܐܝܓܗ ܕܫܘܝ ܣܝܦܪ، ܒܠܚܘܕ ܐܡܪܢ ܐܚܢܝ hx ܒܫܩܠܚ ܥܠܝܐ ܫܘܝ ܣܝܦܪ، ܘܐܚܢܝ ܝܕܥܚ ܐܡܝܢܐܝܬ ܟܕ gx ܗܝܟ ܥܕܢܐ ܠܐ ܒܪܝܐ ܗܘܝܐ ܣܝܦܪ. ܐܝܐ ܐܝܓܗ ܕܗܘܐ ܠܢ ܐܬܐ ܦܚܡܝܬܐ. ܚܙܐ ܠܢ ܐܘܐ ܫܘܐܠܐ ܕܝܢ ܐܝܬ ܗܘܐ ܠܢ ܩܛܥܬܐ ܥܡܘܕܝܬܐ ܘܠܝܬ ܗܘܐ ܠܢ ܩܛܥܝܬܐ ܐܘܦܘܩܝܐ. ܗܪ ܗܕܟ مثلا ܐܬܐ ܕܩܠܝܒܐ ܐܢ ܒܥܝܐ ܕܫܩܠܚ ܠܗ، ܐܬܐ ܕܩܠܝܒܐ 1 ܥܠ x. ܒܘܝܢܐ ܕܐܬܐ ܕܩܠܝܒܐ ܗܕܟܐ ܗܘܐ. ܐܝܐ x ܗܝܟ ܥܕܢܐ ܠܐ ܫܘܝ ܣܝܦܪ، ܘܬܝܘܪܐ ܥܠܝܐ ܣܬܝܬܐ ܐܝ ܕܝܗ ܒܟܬܒܚ ܠܗ ܚܕ ܡܥܝܪܢܘܬܐ ܐܚܪܬܐ ܡܢ ܕܐܝܐ، ܐܝܐ ܐܝܓܗ ܕܬܝܘܪܐ ܫܘܝ ܣܝܦܪ ܓܠܟ ܥܠܝܐ. ܐܢ ܗܘ ܬܝܘܪܐ ܥܠܝܐ ܣܬܝܬܐ، ܐܘܐ ܬܝܘܪܐ ܓܝ y ܗܝܟ ܥܕܢܐ ܠܐ ܫܘܝ ܣܝܦܪ. ܝܥܢܝ ܠܝܬ ܠܗ ܩܛܥܬܐ ܥܡܘܕܝܬܐ. ܗܪ ܗܕܟ ܠܝܬ ܠܗ ܩܛܥܬܐ ܐܘܦܘܩܝܬܐ. ܠܐ ܥܡܘܕܝܬܐ ܐܝܐ ܐܝܬ ܠܗ، ܘܠܐ ܩܛܥܬܐ ܐܘܦܘܩܝܬܐ. ܐܡܝܪܢ ܟܬܒܚ ܠܗ ܐܦ ܐܝܐ ܡܥܝܪܢܘܬܐ، ܟܠ ܬܝܘܪܐ ܥܠܝܐ ܡܢܝܢܐ ܣܬܝܬܐ ܗܝܟ ܥܕܢܐ ܐܘܐ ܬܝܘܪܐ ܠܐ ܫܘܝ ܣܝܦܪ. ܬܝܘܪܐ k ܥܠ gx، ܗܝܟ ܥܕܢܐ ܦܠܛܐ ܕܝܢ ܠܐ ܫܘܝ ܣܝܦܪ ܟܕ k ܡܢܝܢܐ ܣܬܝܬܐ، ܡܢܝܢܐ ܣܬܝܬܐ ܠܐ ܗܘܐ ܦܪܝܫܐ ܡܢ ܣܝܦܪ. ܣܒܒ ܐܢ ܗܘܐ ܠܗ k ܣܝܦܪ ܘܥܕܢܐ ܠܐ ܦܝܫܐ ܠܝ ܐܝ ܐܬܐ ܦܚܡܝܬܐ، ܦܝܫܐ ܕܝܢ ܐܬܐ ܕܝܢ ܒܣ k ܦܝܫܐ ܨܝܦܪ ܓܘܗ ܕܝܢ، لأنه ܨܝܦܪ ܥܠ ܐܝ رقم ܦܠܛܐ نتيجة ܕܝܢ ܨܝܦܪ. k ܐܢ ܠܐ ܗܘܐ ܣܝܦܪ، ܟܠ ܡܢܝܢܐ ܣܬܝܬܐ ܗܘܐ ܣܝܡܐ ܗܘܐ ܘܓܠܘܙܐ. ܪܫ ܐܝ ܐܬܐ ܕܗܘܐ ܠܢ ܐܬܐ ܣܚܝܬܐ gx، ܦܠܛܐ ܕܝܢ ܗܝܟ ܥܕܢܐ ܠܐ ܦܠܛܐ ܠܢ ܣܝܦܪ. ܐܘܐ ܟܠ ܡܐ ܕܐܝܬ ܗܘܐ ܠܢ ܪܫ ܡܠܘܐܐ ܕܝܢ ܩܛܥܝܬܐ ܒܘܝܢܝܐ. ܐܕܝܐ ܒܫܩܠܚ ܡܢܕܝ ܬܪܝ ܓܘ، ܐܝܬܠܢ ܐܚܢܝ ܐܟܐ ܩܛܥܝܬܐ ܒܘܝܢܝܐ، ܚܪܬܐ ܐܝܬܠܢ ܐܚܘܬܘܬܐ. ܚܕܟܡܐ ܟܬܒܚ ܪܫܡ ܐܚܘܬܘܬܐ، ܡܘܕܝ ܝܠܗ ܐܚܘܬܘܬܐ، ܘܚܪܝܐ ܒܬ موضوع ܡܠܘܐܐ ܕܝܢ ܝܠܗ ܐܚܘܬܘܬܐ ܕܒܘܝܢܐ ܕܐܬܐ. ܟܡܐ ܐܕܫ̈ܐ ܡܢ ܐܚܘܬܘܬܐ ܕܒܘܝܢܐ ܕܐܬܐ ܐܝܬܠܢ ܐܚܢܝ ܓܘ منهج ܕܝܢ. ܐܝܬܠܢ ܐܚܘܬܘܬܐ. ܐܚܘܬܘܬܐ، ܡܘܕܝ ܝܠܗ ܐܚܘܬܘܬܐ؟ ܕܝ ܐܘ ܒܘܝܢܐ ܐܚܘܬܝܐ ܠܚܕܪܣܢ ܕx. ܘܐܘ ܒܘܝܢܐ ܐܚܘܬܝܐ ܝܠܗ ܚܕܪ ܣܪܢܐ ܕܘܝ. ܘܐܝܬܠܢ ܐܘܐ ܒܘܝܢܐ، ܐܚܘܬܝܐ ܝܠܗ ܚܕܪ ܢܘܩܙܐ ܕܫܪܫܐ. ܐܚܘܬܘܬܐ ܚܕܪ ܣܪܢܐ ܕx، ܟܠ ܢܘܩܙܐ ܕܗܘܐ ܠܢ ܐܚܢܝ، ܐܘܐ ܢܘܩܙܐ xy، ܦܝܫܐ ܐܟܐ ܓܠܘܙܐ x. ܠܐ، x ܒܓܠܘܙܐ y. x ܠܐ ܝܠܗ ܡܫܚܠܘܦܐ، ܚܘܪܘ، x ܠܐ ܝܠܗ ܡܫܚܠܘܦܐ. ܟܠ ܢܘܩܙܐ xy ܦܝܫܐ x ܒܓܠܘܙܐ y. ܐܟܐ ܟܠ ܢܘܩܙܐ xy ܦܝܫܐ ܐܟܐ ܓܠܘܙܐ x ܒy. ܐܟܐ ܟܠ ܢܘܩܙܐ xy ܦܝܫܐ ܠܢ ܓܠܘܙܐ x ܒܓܠܘܙܐ y. ܐܝܐ ܐܚܘܬܘܬܐ ܚܕܪ ܣܪܢܐ، ܐܚܘܬܘܬܐ ܚܕܪ ܣܪܢܐ ܕy، ܚܕܪ ܣܪܢܐ ܕx. ܐܝܐ ܐܚܘܬܘܬܐ ܚܕܪ ܣܪܢܐ ܕy. ܐܝܐ ܐܚܘܬܘܬܐ ܚܕܪ ܢܘܩܙܐ ܕܫܪܫܐ. ܚܕܪ ܣܪܢܐ ܕx ܐܚܢܝ ܩܡ ܚܕܟܡܐ ܡܢܗܪܢ ܓܘ ܕܝܗ، ܐܡܝܪܢ ܠܐ ܛܦܣܢ ܐܬܐ. ܐܚܢܝ ܡܠܘܐܐ ܕܝܢ، ܕܝܗ ܠܐ ܝܠܗ ܒܣ ܐܚܘܬܘܬܐ، ܫܡܐ ܕܡܠܘܐܐ ܕܝܢ ܝܠܗ ܐܚܘܬܘܬܐ ܒܘܝܢܐ ܕܐܬܐ. ܐܚܘܬܘܬܐ ܕܒܘܝܢܐ ܕܐܬܐ. ܐܘܐ ܒܘܝܢܐ ܠܐ ܛܦܣܢ ܐܬܐ، ܐܘܐ ܠܐ ܛܦܣܢ ܐܬܐ، ܐܘܐ ܝܠܗ ܐܬܐ. ܐܝܕܢ ܡܫܩܠܚ ܐܘܠ ܡܢܕܝ ܐܚܘܬܘܬܐ ܚܕܪ ܣܪܢܐ ܕy، ܘܐܘܐ ܓܝ ܐܬܐ ܝܠܗ، ܚܘܪܘ ܐܦ ܐܘܐ ܐܬܐ ܝܠܗ، ܬܢ ܐܚܘܬܘܬܐ ܚܕܪ ܢܘܩܙܐ ܕܫܪܫܐ. ܐܘ ܡܠܘܐܐ ܕܕܪܣܐ ܕܐܬܐ، ܕܪܣܐ ܬܪܝ، ܒܫܩܠܚ ܒܚܝܠܐ ܕܐܠܗܐ ܐܚܘܬܘܬܐ ܒܘܝܢܐ ܕܐܬܐ ܒܫܩܠܚ ܐܢܝ، ܐܝܐ ܠܐ ܫܩܠܚ ܠܗ ܠܐܢ ܐܘܐ ܠܐ ܛܦܣܢ ܐܬܐ، ܒܫܩܠܚ ܐܝܐ ܐܚܘܬܘܬܐ ܚܕܪ ܣܪܢܐ ܕy، ܘܒܫܩܠܚ ܐܝܐ ܐܚܘܬܘܬܐ ܚܕܪ ܢܘܩܙܐ ܕܫܪܫܐ، ܠܐܢ ܡܠܘܐܢ ܝܠܗ ܐܚܘܬܘܬܐ ܕܒܘܝܢܐ ܕܐܬܐ. ܥܡ ܚܘܒܝ ܘܐܝܩܪܝ ܩܬܘܟܘܢ.